ເຮີມິນ ອິນເດຍ ຕົກໃສ່ໂຮງລືຊາວລູກຮຽນໝໍຢາ ເຮັດໃຫ້ຄົນລູ້ຕາຍມີຈຳ 300 ກໍ. ປ່ວນມາເມື່ອວັນທີ 12 ເດືອນທັນວາ ປີ 2025 ເຮີມິນໝາຍ 171 ຕຶກຂຶ້ນກວ່າເໜືອກາງຫາວໝອກ ຄາວຕັ້ງຫຼາຍສະກັນກ້ວຍ ແລະ ຢາດຕົກມາຄືນ. ເໜືອເຮີມິນນັ້ນທັງໝົດໄດ້ມີຄົນຢູ່ 242 ກໍ. ໃນນັ້ນມີຜູ້ກຳລີອັນປົນລອດຕັ້ງຕາຍໜຶ່ງກໍ. ກໍອັນລອດຕັ້ງຕາຍເປັນຄົນບຣິເຕນ, ມັນໄລ່ນັ່ງທີ່ໝາຍ 11A. ທີ່ອັນມັນນັ່ງນັ້ນໄດ້ມີພັກຕູອອກ emergency ຄະເນາະ. ມັນລັດນີ້ວ່າ ພອງເຮີມິນຕົກກວ່ານັ້ນໃນ ມັນໄດ້ຍິນສຽງຫຼັງມາຈັ່ງໃດໜຶ່ງກຳ ແລະ ມັນໄດ້ລືມໂຕກວ່າຢູ່ເສກຳໜຶ່ງກໍ ມັນໄດ້ກຶ້ງກ້າງຮູ້ໂຕມາຄືນເສ ໄດ້ຜຸຍພັກຕູນັ້ນອອກມານີ້ຄະ. ເຫຼືອເສນັ້ນ ອັນເຮີມິນຕົກໃສ່ຊ້ຳ ເປັນໂຮງລືຊາວລູກຮຽນໝໍຢາເຂົາຢູ່ຊາວໄວ້. ເມື່ອພອງນັ້ນ ລູກຮຽນອັນເຈີຮຽນຫຼີກໄວ້ກໍຕຶກມີຢູ່, ບາງເຈີໄດ້ນອນຫຼິ້ນໂຟນ, ບາງເຈີຕຶກກິນເຂົ້າ. ລູກຮຽນເຈີໃນເຂົາອຳຮູ້ເສອີດວ່າເຮີມິນເຕມາຕົກໃສ່. ໃນນັ້ນລູກຮຽນທັງໝົດເຕມີຢູ່ 60 ປາຍ, ອັນລູ້ຕາຍເຕມີຢູ່ຫົກກໍ. ວິດີໂອ ແລະ ແຄບຮ່າງອັນໃນເຕ ເປັນພອງເມື່ອເຮີມິນໄປຕົກເສ ເຂົາໄດ້ຖ່າຍໄວ້ທີ່ໄມ້ຕ້ອງຄະອໍ. ຕັ້ງຕາຍໃນເຕມາເມື່ອໃດ ຄາວໃດ ໃຜກໍອຳຮູ້ໄດ້ຄະເນາະ. ດ້ວຍລອງຕັ້ງອັນໃນເຍົາ ຫຼີໄດ້ສັ່ງເວກາເຕຄະເນາະ. ອັນໃນກໍເປັນອັນຫຼີມອງໃຈຈອມເຕຄະອໍ.